ສະບາຍດີເນາະ, ມື້ນີ້ມາພົບມາພໍ້ບ່າວປຸຍສາລະວັນເນາະ. ມື້ນີ້ແກງເຫັດນາງຟ້າເນາະທຸກຄົນເນາະ, ແກງເຫັດນາງຟ້າທຸກຄົນ. ຕອນແລກກະຕຳພິກກ່ອນເນາະທຸກຄົນເນາະ, ຕຳພິກ ຕຳພິກ ຕຳເຂົ້າເບືອເນາະທຸກຄົນເນາະ. ໃສ່ພິກລົງໄປເລີຍທຸກຄົນ, ໃສ່ຊີວິດເຜັດໜ້ອຍໜຶ່ງເນາະທຸກຄົນເນາະ ຈັ່ງຊິແຊບເນາະ. ອັນນີ້ຈະເປັນເຂົ້າເບືອເນາະທຸກຄົນເນາະ, ເຂົ້າມາເນາະທຸກຄົນເນາະ, ເຂົ້າທີ່ເຮົາແຊ່ນ້ຳໄວ້ເນາະທຸກຄົນເນາະ, ໃສ່ລົງໄປເລີຍທຸກຄົນ. ນີ້ທຸກຄົນ ໃສ່ບໍ່ຕ້ອງຫຼາຍເນາະທຸກຄົນເນາະ, ຕຳເລີຍທຸກຄົນ. ຕຳເລີຍທຸກຄົນ ນີ້ທຸກຄົນ ລະອຽດ ລະອຽດສ່ຳນີ້ເນາະທຸກຄົນເນາະ, ລະອຽດສ່ຳນີ້ກໍພໍເນາະທຸກຄົນເນາະ, ລະອຽດແບບນີ້. ວິທີການປຸງກັນເລີຍທຸກຄົນເນາະ, ເຫັດນາງຟ້າເນາະ. ຂັ້ນຕອນນີ້ເຮົາກໍມາເປີດໄຟເນາະ, ເປີດໄຟແກັສເນາະ. ນ້ຳເນາະ ນ້ຳເນາະ ເຮົາໃສ່ໄປແລ້ວເນາະທຸກຄົນເນາະ, ອັນນີ້ຈະມາໃສ່ເຫັດລົງໄປເລີຍທຸກຄົນ. ໄປທຸກຄົນເນາະ, ນ້ຳລ້າງຄົກເນາະທຸກຄົນເນາະ, ນີ້ເປັນນ້ຳລ້າງຄົກເດີທຸກຄົນ. ເທລົງໄປເລີຍ. ນີ້ ໃຫ້ລໍນ້ຳເດືອດທຸກຄົນ, ປິດຝາໄວ້ເລີຍ. ໃສ່ບວບຫອມ ໃສ່ບວບ ຕະໄຄ ແລ້ວກໍບວບດ້ວຍນະທຸກຄົນ. ນີ້ ໃສ່ບວບເຂົ້າໄປເລີຍ ໄປເລີຍທຸກຄົນເນາະ. ຂັ້ນຕອນແລກກໍໃສ່ຜົງຊູລົດເລີຍທຸກຄົນ, ໃສ່ໜ້ອຍ ໃສ່ເຂົ້າໄປເລີຍ. ກໍປາຮ້ານະທຸກຄົນນະ, ໃສ່ປາຮ້າດ້ວຍ ໃສ່ເຂົ້າໄປເລີຍ. ນ້ຳປານະທຸກຄົນ, ນ້ຳປາໄມ່ຕ້ອງໃສ່ເຍີະກໍໄດ້ນະທຸກຄົນ ເພາະວ່າກົວມັນເຄັມນະທຸກຄົນ, ເພາະວ່າເຮົາໃສ່ປາຮ້າດ້ວຍນະທຸກຄົນ. ແລ້ວກໍນີ້ ປາຮ້າແບບປາຮ້າດິບ ໃສ່ໄປເລີຍ. ລໍແກງເຫັດ ແລ້ວກໍປຸງເສັດຮຽບຮ້ອຍນະທຸກຄົນ, ແລ້ວກໍມີແຕ່ລໍໃຫ້ມັນເດືອດ ແລ້ວກໍມາໃສ່ຕົ້ນຫອມນະທຸກຄົນ. ປິດຝາເລີຍທຸກຄົນ ດຽວລໍສຸກ. ນີ້ທຸກຄົນ ໜ້າກິນໄໝທຸກຄົນ? ແກງເຫັດນາງຟ້ານະທຸກຄົນ. ສຸກໄດ້ທີ່ແລ້ວທຸກຄົນ, ດຽວໃສ່ໃບແມງລັກລົງໄປເລີຍທຸກຄົນ. ນີ້ ໃສ່ໄປເປັນຕົ້ນເລີຍນະທຸກຄົນ. ນີ້ ໃສ່ລົງໄປເລີຍ. ລໍສັກພັກນະທຸກຄົນ ເພາະວ່າເຮົາກໍໃສ່ໃບແມງລັກລົງໄປ. ດຽວໄປຊິມດ້ວຍກັນເລີຍ. ສະບາຍດີອີກຄັ້ງໜຶ່ງເນາະທຸກຄົນເນາະ. ມາເດີທຸກຄົນເດີ ກິນແກງເຫັດນຳກັນເນາະ. ນີ້ເນາະທຸກຄົນ ແຊບໆເດີທຸກຄົນ ແກງເຫັດ. ນີ້ທຸກຄົນ ອໍ ມາ ມາທຸກຄົນມາ. ນີ້ ໂອ້ໂຫ. ເກັບໄວ້ກ່ອນ. ມາ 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 ທຸກຄົນ ມາກິນນຳກັນເນາະ ມື້ນີ້. ແກ ກງເຫັດແຊບໆເລີຍທຸກຄົນ. ມ່ວງມາໄດ້ໄໝ? ໂອ້ ມືມັນມ່ວງເນາະບັດນີ້. ເອົ້າ ມາ ມາທຸກຄົນ ມາກິນນຳກັນເນາະ. ນີ້ແກງເຫັດທຸກຄົນ ແຊບໆທຸກຄົນ. ຊີມກ່ອນທຸກຄົນ. ນ້ຳພລິກເຂົ້າໜຽວ. ເຫັນຢູ່ບໍ່? ຫອມບໍ່? ຂົມພໍດີເລີຍທຸກຄົນ. ທຸກຄົນ. ແກງເຫັດທຸກຄົນ. ເອົາ ຄລິບນີ້ກໍພໍສ່ຳນີ້ນະທຸກຄົນເນາະ. ຝາກກົດໄລກົດແຊ ບ່າວປຸຍສາລະວັນແດ່ເດີ ເພື່ອເປັນກຳລັງໃຈເຮັດຄລິບເນາະ.